ܒܣܝܡܐ ܠܘܟܘܢ. ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ، ܣܕܪܐ ܚܕܥܣܪܝܐ. ܒܬ ܗܘܚ ܥܡܘܟܘܢ ܥܡ ܕܪܫܐ ܬܪܝܢܐ ܡܢ ܡܠܘܐܐ ܕܠܫܢܐ ܣܘܪܝܝܐ. ܒܚܝܠܐ ܕܐܠܗܐ ܗܘܚ ܡܢܬܝܢ̈ܐ ܓܘ ܡܢܕܝ ܕܡܩܪܘܚ ܠܗ ܩܐܠܘܟܘܢ ܝܠܘܦ̈ܐ ܘܝܠܘܦܬ̈ܐ. ܗܠܒܬ ܐܕܝܘܡ ܒܬ ܗܡܙܡܚ ܒܘܬ ܣܘܥܪܢܐ ܡܝܡܝܐ، ܘܒܘܬ ܦܥܠܐ ܬܠܝܬܝܐ، ܘܒܘܬ ܡܛܠ ܥܠ ܡܠܬܐ، مفعول مطلق. ܘܒܬ ܡܫܪܚ ܡܢ ܡܠܘܐܐ ܩܕܡܝܐ ܗܘ ܕܝܠܗ ܣܘܥܪܢܐ ܡܝܡܝܐ، ܘܡܘܕܝ ܝܠܗ ܣܘܟܠܐ ܕܣܘܥܪܢܐ ܡܝܡܝܐ. ܣܘܥܪܢܐ ܡܝܡܝܐ ܝܥܢܝ ܡܥܢܝܐ ܕܝܗ المصدر الميمي. مصدر ميمي ܡܘܕܝ ܝܠܗ ܒܐܡܪܐ؟ ܗܠܒܬ ܐܝܬܠܗ ܩܢܘܢ̈ܐ. ܦܐ ܐܝܬܠܘܟ ܬܪܝ ܛܘܦܣ̈ܐ، ܡܠܘܟ ܬܪܝ ܚܫܚܬ̈ܐ ܒܐܡܪܐ ܝܠܗ، ܒܐܡܪܐ ܦܐܫ ܦܘܠܝܐ ܣܘܥܪܢܐ ܡܝܡܝܐ ܠܬܪܝ ܡܢܘ̈ܬܐ. ܡܢܬܐ ܩܕܡܝܬܐ ܝܠܗ ܢܗܘܐ ܠܐ ܡܝܡܝܐ، ܝܥܢܝ ܠܝܬ ܓܘܗ ܒܫܘܪܝܐ ܡܝܡ. ܘܕܬܪܝ ܢܗܘܐ ܡܝܡܝܐ، ܡܥܢܝܐ ܕܝܗ ܒܫܘܪܝܐ ܕܡܠܬܐ ܬܘܝܐ ܐܬܘܬܐ ܕܡܝܡ. ܕܐܟܝ ܒܬ ܗܘܝܐ ܚܫܠܬܐ، ܝܥܢܝ ܕܐܟܝ ܒܬ ܥܒܕܚ ܠܗ ܗܘ ܦܥܠܐ، ܗܘ فعل. ܒܐܡܪܐ ܝܠܗ ܡܬܚܫܠ ܣܘܥܪܢܐ ܡܝܡܝܐ ܡܢ ܦܥܠܐ ܒܙܒܢܐ ܕܥܬܝܕ، ܝܥܢܝ ܕܥܬܝܕ ܗܠܒܬ ܡܫܪܝܐ ܒܢܘܢ، ܟܕ ܫܩܠܐ ܕܘܟܐ ܕܐܬܘܬܐ ܡܝܡ ܡܬܙܝܥܢܝܬܐ. ܝܥܢܝ ܐܝܒܗ ܡܝܡ ܒܫܘܪܝܐ، ܢܘܢ ܡܬܚ ܠܗ، ܒܗܘܐ ܡܬܙܝܥܢܝܬܐ، ܐܝܒܗ حركة. ܙܩܦܐ ܝܠܗ، ܦܬܚܐ ܝܠܗ، ܙܠܡܐ ܝܠܗ، ܠܦܘܬ ܦܥܠܐ، ܝܥܢܝ فعل. ܐܘ ܒܐܡܪܐ ܝܠܗ ܫܠܝܬܐ ܐܢ ܗܘܝܐ، ܠܦܘܬ ܙܘܥܐ ܒܐܡܪܐ، ܐܝܟ ܕܐܡܪܐ، ܡܥܢܝܐ ܕܝܗ ܡܬܬ ܒܫܘܪܝܐ ܡܝܡ، ܘܕܬܪܝ ܡܬܦܬܚܐ ܐܬܘܬܐ ܩܕܡ، ܐܝܟ ܕܐܡܪܐ ܗܝܕܝܢ ܐܬܘܬܐ ܕܩܕܡ ܫܘܠܡܐ، ܝܥܢܝ ܠܐ ܐܬܘܬܐ ܐܚܪܝܬܐ ܕܩܕܡ ܡܢ ܕܝܗ، ܡܘ ܒܥܒܕܚ ܠܗ؟ ܥܒܕܚ ܠܗ ܦܬܚܐ ܒܐܡܪܐ ܝܢ ܙܩܦܐ، ܝܥܢܝ ܫܩܠܐ حركة ܙܩܦܐ. ܐܟܐ ܒܝܗܒܚ ܒܐܡܪܐ ܝܠܗ ܛܘܦܣܐ ܡܬܚܫܠ ܒܣܟܝܡܐ ܐܬܝܢܐ. ܗܠܒܬ ܐܟܐ ܝܗܒܠܘܟ ܛܘܦܣܐ ܓܘ ܟܬܒܐ ܕܦܐܬܐ 36، ܗܠܒܬ 35 ܝܠܗ ܡܫܪܘܝܐ ܝܠܗ ܡܠܘܐܐ ܕܣܘܥܪܢܐ ܡܝܡܝܐ، ܘܦܐܬܐ 36 ܒܐܡܪܐ ܝܠܗ ܐܟܐ ܡܚܙܘܝܐ ܠܘܟ ܕܐܟܝ ܗܘܝܐ ܝܠܗ ܫܘܚܠܦܐ ܓܘ ܕܗܘ ܦܥܠܐ، ܓܘ ܕܗܘ فعل. ܩܐ ܛܘܦܣܐ، ܡܢ ܦܥܠܐ ܬܠܝܬܝܐ ܒܙܒܢܐ ܕܥܒܪ، ܝܥܢܝ في زمن الماضي، ܥܠ ܟܝܠܐ ܕܡܦܥܠ. ܩܐ ܛܘܦܣܐ ܕܝܗ ܒܬܪ ܫܚܠܦܬܐ ܠܙܒܢܐ ܕܩܐܡ، ܐܘ ܦܥܠܐ ܬܠܝܬܝܐ، ܕܥܒܕܬ ܠܗ ܒܙܒܢܐ ܕܩܐܡ، ܘܩܠܒܬܐ ܕܐܬܘܬܐ ܕܩܕܡ ܠܡܝܡ ܥܡ ܫܒܩܬܐ ܕܡܘ؟ ܕܙܘܥܐ ܐܘ ܫܠܝܘܬܐ، ܒܫܒܩܬ ܠܗ حركة ܕܐܟܝ ܕܝܠܗ. ܡܘܕܝ ܒܐܡܪܚ؟ ܩܐ ܛܘܦܣܐ ܟܬܘ، ܟܬܘ ܦܝܫܐ ܢܟܬܘ. ܡܘܕܝ ܝܠܗ ܦܝܫܐ ܣܘܥܪܢܐ ܡܝܡܝܐ؟ ܫܚܠܦܬ ܠܗ ܢܘܢ ܠܡܝܡ. ܦܝܫܐ ܝܠܗ ܡܢ ܟܬܘ ܢܟܬܘ، ܦܝܫܐ ܐܝܟ ܕܐܡܪܢ ܦܬܚ ܐܬܘܬܐ ܩܕܡ ܐܚܪܝܬܐ. ܐܝܢ ܕܝܠܗ ܐܝܐ ܦܬܚܐ ܦܝܫܐ ܡܟܬܘ. ܝܥܢܝ ܡܫܚܠܦܬ ܠܗ ܡܢ ܢܘܢ ܒܙܒܢܐ ܕܩܐܡ ܠܙܒܢܐ ܕܐܡܪܚ ܛܘܦܣܐ ܕܣܘܥܪܢܐ ܡܝܡܝܐ، المصدر الميمي، ܝܥܢܝ ܡܥܢܝܐ ܕܝܗ ܡܬܬ ܡܝܡ ܦܬܚܐ، ܘܦܬܚܐ ܕܐܬܘܬܐ ܩܕܡ ܐܚܪܝܬܐ. ܗܠܒܬ ܐܟܐ ܩܕܡ ܐܝܐ ܚܘܫܒܢܬܐ ܝܠܗ ܠܐ ܘܘ، ܬܘ ܘܘ ܝܠܗ ܕܐܡܪܬ ܬܘ ܪܘܚܐ، ܐܣܝܪܐ ܝܢܐ ܒܚܕܕܐ، ܐܬܘܬܐ ܐܚܪܝܬܐ ܝܠܗ ܘܝܬ. ܕܬܪܝ ܡܠܘܟ ܡܢ ܙܒܢܐ ܕܥܒܪ ܬܠܝܬܐ ܐܬܘܬ̈ܐ ܟܪܝܗ ܡܨܥܐ. ܟܪܝܗ ܡܨܥܐ ܝܠܗ ܐܝܬܠܘܟ ܬܠܬܐ ܐܬܘܬ̈ܐ ܟܪܝܗ̈ܐ، ܕܐܡܪܚ ܐܬܘܬ̈ܐ ܟܪܝܗ̈ܐ ܓܘ ܠܫܢܐ ܣܘܪܝܝܐ، ܝܠܗ ܐܠܦ ܘܘ ܘܝܘܕ. ܐܢܐ ܐܬܘܬ̈ܐ ܟܪܝܗ̈ܐ. ܗܘܝ ܒܫܘܪܝܐ ܕܡܠܬܐ، ܒܦܠܓܐ ܡܨܥܝܐ ܝܢ ܫܘܠܡܐ ܕܡܠܬܐ. ܠܐܟܐ ܗܘܠܗ ܒܐܡܪܐ ܐܢ ܗܘܝܐ ܟܪܝܗ ܡܨܥܐ، ܝܥܢܝ ܒܐܬܝܐ ܐܬܘܬܐ ܟܪܝܗܬܐ ܒܦܠܓܐ ܕܚܒܪܐ. ܩܐ ܛܘܦܣܐ ܩܡ، ܩܡ، ܦܝܫܐ ܢܩܘܡ، ܢܩܘܡ، ܙܝܕ، ܢܩܘܡ، ܡܢ ܩܡ، ܢܩܘܡ ܦܝܫܐ ܡܩܡ. ܐܘܐ ܝܠܗ ܣܪܥܦܐ ܕܡܠܬܐ ܕܣܘܥܪܢܐ ܡܝܡܝܐ، ܐܝܟ ܕܐܡܪܢ ܚܙܝܬܘܢ ܟܠ ܚܕ ܠܗ ܚܫܠܬܐ ܕܓܢܗ، ܐܝܟ ܕܐܡܪ ܐܝܐ ܝܠܗ ܠܝܬ ܒܗ ܐܬܘܬ̈ܐ ܟܪܝܗ̈ܐ، ܦܒܬ ܦܝܫܐ ܢܟܬܘ ܡܟܬܘ، ܐܝܐ ܝܠܗ ܩܢܘܢܐ ܕܓܢܗ. ܕܬܪܝ ܝܢܐ ܐܘܐ ܟܪܝܗ ܡܨܥܐ ܐܡܪܐ ܐܬܘܬ̈ܐ ܟܪܝܗ̈ܐ، ܐܟܐ ܒܚܙܝܬܘܢ ܝܠܘܦ̈ܐ ܕܐܡܪܝ ܪܒܝ ܟܐ ܝܠܗ ܐܬܘܬ̈ܐ ܟܪܝܗ̈ܐ، ܐܡܪܘܟ ܐܠܦ ܘܘ ܘܝܘܕ ܗܐ، ܣܒܒ ܠܐܟܐ ܒܝܠ ܩܘܦ ܘܡܝܡ ܐܝܬ ܐܠܦ. ܝܥܢܝ ܩܐ ܛܘܦܣܐ ܐܝܬ ܠܘܟ ܚܒܪܐ ܕܣܡ، ܣܡܟܬ ܙܩܦܐ ܡܝܡ، ܐܘܦ ܐܢ ܐܝܬ ܐܬܘܬܐ ܕܐܠܦ ܒܦܠܓܐ، ܐܝܢܐ ܟܬܒܚ ܠܗ ܗܕܟܐ ܕܠܐ ܐܠܦ، ܘܚܕ ܚܕܐ ܓܗܐ ܟܬܒܝ ܠܗ ܒܐܠܦ. ܐܝܐ ܐܠܦ ܝܠܗ ܡܢ ܐܬܘܬ̈ܐ ܟܪܝܗ̈ܐ، ܦܦܝܫܐ ܢܩܘܡ، ܐܝܟ ܕܝܠܗ ܢܘܟܬܐ ܢܩܘܡ، ܦܡܫܚܠܦܬ ܠܗ ܡܢ ܢܘܢ ܦܝܫܐ ܡܝܡ، ܘܩܘܦ ܦܝܫܐ ܒܐܡܪܐ ܩܘܦ ܙܩܦܐ، ܐܝܐ ܡܢ ܩܘܦ ܪܒܨܐ ܡܫܚܠܦܐ ܠܩܘܦ ܙܩܦܐ. ܕܬܠܬܐ ܒܐܡܪܐ ܝܠܗ ܡܢ ܙܒܢܐ ܕܥܒܪ ܬܠܝܬܝܐ، ܐܬܘܬ̈ܐ ܟܪܝܗ ܫܘܠܡܐ، ܠܐܟܐ ܐܬܝܐ ܝܠܗ ܫܘܠܡܐ. ܡܢ ܩܪܐ ܢܩܪܐ ܡܩܪܐ. ܩܪܐ ܢܩܪܐ ܦܝܫܐ ܡܩܪܐ، ܡܝܡ ܦܝܫܐ ܫܘܦ ܢܘܢ، ܪܝܫ ܡܫܚܠܦܐ ܦܝܫܐ ܙܩܦܐ ܡܓܒ ܙܠܡܐ. ܐܬܬ ܕܐܪܒܥܐ ܡܢ ܙܒܢܐ ܕܥܒܪ ܐܦ ܐܝܢ، ܝܥܢܝ الماضي، ܝܬܝܪ ܡܢ ܬܠܝܬܝ ܐܬܘܬ̈ܐ، ܒܐܡܪܐ ܝܠܗ ܫܚܠܦܬܐ ܠܩܡ ܘܩܠܒܬܐ، ܝܥܢܝ ܕܥܒܕܬ ܠܗ ܩܡ، ܝܥܢܝ ܡܚܙܐ ܠܢ ܝܠܗ ܒܢܘܢ. ܕܥܒܕܚ ܠܗ ܠܐܟܐ، ܗܐ ܒܘܫ ܝܕܥܝܬܘܢ، ܝܠܗ ܢܘܢ ܫܚܠܦܬܐ ܠܡܝܡ، ܐܝܟ ܕܡܘܚܙܐ ܠܢ ܠܡܝܡ. ܡܘܕܝ ܝܠܗ ܒܐܡܪܐ ܩܢܘܢܐ ܕܝܗ؟ ܒܬ ܫܚܠܦܬܐ ܠܩܐܡ، ܐܝܟ ܕܐܡܪܐ ܠܩܐܡ، ܘܩܠܒܬܐ ܕܐܬܘܬܐ ܕܩܐܡ ܠܡܝܡ، ܐܝܟ ܕܝܕܥܚ ܠܗ، ܘܙܩܦܐ ܗܝ ܕܩܕܡ ܫܘܠܡܐ، قبل الأخير، ܕܥܒܕܬ ܠܗ ܐܬܘܬܐ ܡܘܕܝ؟ ܙܩܦܐ ܘܬܘܣܦܬܐ ܕܘ، ܝܥܢܝ ܘܘ ܪܒܨܐ ܠܫܘܠܡܐ. ܦܪܢܣ، ܦܪܢܣ، ܦܪܢܣ ܝܠܗ ܝܬܝܪ ܡܢ ܦܪܢܣ، ܦܪܢܣ. ܡܘܕܝ ܝܠܗ ܦܝܫܐ؟ ܡܦܪܢܣܘ. ܐܕܝܐ ܕܝܢ ܥܒܕܢ ܗܕܟܐ ܒܣܡܘܩܐ، ܓܪܓ ܝܕܥܬ ܩܐ ܡܘܕܝ ܝܢ ܥܒܕܢ. ܐܢܐ ܫܘܚܠܦ̈ܐ ܕܝܠܗ ܗܘܝܐ ܓܘ ܚܒܪܐ، ܢܘܢ ܦܝܫܐ ܡܝܡ، ܪܝܫ ܡܪܐ ܚܒܪܐ، ܐܬܘܬܐ ܩܕܡ ܚܪܝܬܐ ܝܠܗ ܢܘܢ، ܡܫܚܠܦܐ ܡܙܘܥܐ ܕܝܗ ܦܐܫ ܙܩܦܐ، ܓܪܓ ܡܬܬ ܠܗ، ܘܡܙܝܕܬܐ ܕܘܘ ܪܒܨܐ ܒܫܘܠܡܐ ܕܚܒܪܐ. ܐܝܟ ܕܐܡܪܢ ܐܝܐ ܢܘܢ. ܐܘܐ ܝܠܗ ܐܢܐ ܛܘܦܣܐ ܕܣܘܥܪܢܐ ܡܝܡܝܐ، ܘܒܐܬܐ ܠܘܟ ܫܘܠܡܐ، ܝܢ ܢܘܩܙܐ ܕܚܡܫܐ، ܝܠܗ ܡܢ ܦܥܠܐ ܒܙܒܢܐ ܕܥܒܪ ܝܬܝܪ ܡܢ ܬܠܝܬܝ ܐܬܘܬ̈ܐ، ܒܐܡܪܐ ܝܠܗ ܚܫܘܫܐ، ܝܥܢܝ غير معلوم، ܚܫܘܫܐ ܝܥܢܝ ܚܕ ܡܢܕܝ غير معلوم، ܚܕ حدث ܒܪܝܐ، ܠܐ ܝܕܥܚ ܐܝܡܢ ܒܪܝܐ، ܠܐ ܝܕܥܚ ܡܢܝ ܥܒܕ ܠܗ ܐܘܐ ܡܢܕܝ، ܝܥܢܝ الفاعل غير معلوم. ܦܒܐܡܪܐ ܝܠܗ ܡܘܕܝ ܒܬ ܥܒܕܬ؟ ܫܚܠܦܬܐ ܐܝܟ ܕܐܡܪܐ ܠܩܐܡ ܘܩܠܒܬܐ ܕܐܬܘܬܐ ܕܩܐܡ ܠܡܝܡ، ܐܝܟ ܕܝܘܚ ܥܒܕܐ ܠܐܟܐ. ܡܘܕܝ ܚܕ ܡܝܡ؟ ܘܙܩܦܐ ܕܩܕܡ ܫܘܠܡܐ، ܐܝܟ ܕܝܠܗ ܚܙܝܐ ܗܡܫܐ ܙܩܦܐ ܕܩܕܡ ܫܘܠܡܐ، ܗܡܫܐ ܥܒܕܚ ܠܗ ܙܩܦܐ. ܘܬܘܣܦܬܐ ܕܘܘ، ܠܡܘܕܝ؟ ܘܘ ܪܒܨܐ ܗܠܒܬ، ܠܫܘܠܡܐ. مثلا ܐܝܬ ܦܪܢܣ، ܐܝܬ ܦܪܢܣ. ܢܬܦܪܢܣ. ܦܝܫܐ ܡܘܕܝ؟ ܡܬܦܪܢܣܘ. ܙܐ، ܡܘܙܝܕ ܠܢ ܡܝܡ ܠܐܟܐ، ܥܒܕ ܠܢ ܙܩܦܐ ܐܝܟ ܕܝܠܗ ܠܐܟܐ، ܘܘ ܪܒܨܐ ܒܫܘܠܡܐ ܕܚܒܪܐ. ܠܐܟܐ ܒܐܬܚ ܢܘܩܙܐ ܐܚܪܝܐ ܐܘ ܕܝܠܗ ܡܢ ܦܥܠܐ ܝܬܝܪ ܡܢ ܬܠܝܬܝ ܐܝܟ ܕܝܠܗ ܠܐܟܐ، ܗܘ ܕܐܝܬ ܗܘܐ ܥܠ ܟܝܠܐ ܕܐܦܥܠ. ܐܦܥܠ. ܐܢ ܝܠܗ ܥܠ ܟܝܠܐ ܕܐܦܥܠ، ܡܘܕܝ ܝܠܗ ܒܐܡܪܐ ܐܟܐ؟ ܩܕ ܗܘܐ ܚܝܫܐ ܟܪܝܗ ܡܨܥܝܐ ܒܩܠܒ ܟܪܝܗ ܡܨܥܝܐ، ܝܥܢܝ ܡܢ ܐܕܝ ܐܬܘܬ̈ܐ ܟܪܝܗ̈ܐ ܒܐܬܝܐ ܝܢܐ ܒܦܠܓܐ، ܐܝܟ ܕܡܘܕܟܪܢ ܐܝܟ ܚܒܪܐ ܕܩܡ. ܩܐ ܛܘܦܣܐ ܡܘܕܝ ܝܠܗ ܒܐܡܪܐ ܝܠܗ؟ ܡܫܢܝܬܐ ܕܝܘܕ ܘܙܩܦܐ ܕܩܕܡܐ. ܝܥܢܝ ܚܙܝ ܡܘܕܝ ܝܠܗ ܒܐܡܪܐ ܐܟ ܐܪܝܡ، ܐܪܝܡ، ܦܝܫܐ ܡܢ ܐܪܝܡ، ܦܝܫܐ ܢܪܝܡ، ܢܪܝܡ، ܐܠܦ ܦܝܫܐ ܢܘܢ ܐܝܟ ܕܐܡܝܪܢ ܙܒܢܐ ܕܩܐܡ. ܐܟܐ ܡܫܪܐ، ܐܝܟ ܕܐܡܝܪܢ، ܠܐܟܐ ܡܫܪܐ، ܡܐܟܐ ܡܫܪܐ ܕܡܫܚܠܘܦܐ ܡܘܒܗܘܐ، ܐܝܟ ܩܢܘܢܐ ܕܡܕܟܘܪܐ ܝܠܗ ܟܬܒܐ، ܠܐܟܐ ܒܘܬ ܡܠܘܐܐ ܕܣܘܥܪܢܐ ܡܝܡܝܐ، ܒܐܡܪܐ ܝܠܗ ܐܢܘ ܡܙܝܕܬܐ ܕܡܝܡ، ܡܙܝܕܬܐ ܕܡܝܡ، ܘܗܪ ܕܐܬܝܐ ܐܝܐ ܪܝܫ، ܐܝܟ ܕܡܕܟܘܪܐ. ܐܝܢܐ ܐܝܐ ܪܝܫ ܡܘܕܝ ܝܠܗ ܒܐܡܪܐ؟ ܪܝܫ ܙܩܦܐ. ܝܘܕ ܒܐܡܪܐ ܡܫܚܠܦܬ ܠܗ ܠܡܘ؟ ܠܡܝܡ. ܒܐܡܪܐ ܝܠܗ ܒܩܠܒܬܐ ܕܐܬܘܬܐ ܕܩܐܡ ܠܡܝܡ، ܗܘܠܗ ܡܢ ܙܒܢܐ ܕܩܐܡ ܡܫܚܠܦܬ ܠܗ ܠܡܝܡ. ܒܬܪ ܗܕܟ ܡܘܕܝ ܒܐܡܪܐ؟ ܘܡܫܝܐ ܕܝܘܕ، ܡܫܝܐ ܝܥܢܝ ܫܝܦܬ ܠܗ ܝܘܕ، ܐܝܐ ܝܘܕ ܫܝܦܬ ܠܗ. ܡܘܕܝ ܥܒܕܬ ܒܫܘܦܐ ܕܝܗ؟ ܘܙܩܦ ܕܩܕܡܐ، ܝܥܢܝ ܕܫܝܦܬ ܠܗ ܐܝܐ، ܥܒܕܬ ܙܩܦܐ ܕܩܕܡ ܡܢܗ، ܩܕܡ ܡܢܗ ܝܠܗ ܪܝܫ ܗܘܠܗ. ܥܒܕ ܠܢ ܙܩܦܐ ܕܩܕܡܐ، ܘܬܘܣܦܬܐ ܕܐܘ ܠܚܪܬܐ. ܗܠܒܬ ܦܝܫܠܗ ܐܠܢ ܡܝܡ ܠܐܟܐ، ܐܝܐ ܝܘܕ ܩܡ ܫܝܦܚ ܠܗ ܐܡܝܪܢ، ܡܙܝܕܬܐ ܘܘ ܪܒܨܐ، ܦܝܫܠܗ ܡܪܡܘ. ܐܝ ܩܐ ܡܘܕܝ ܝܠܗ؟ ܡܢ ܣܒܒ ܒܐܡܪܐ ܟܪܝܗ ܡܨܥܐ. ܟܪܝܗ ܡܨܥܐ ܐܝܢܝ ܝܠܗ؟ ܗܘܠܗ ܝܘܕ ܐܡܝܪܢ، ܐܠܦ ܘܘ ܘܝܘܕ. ܐܢܐ ܝܠܗ ܛܘܦܣܐ ܒܘܫ ܐܢܢܩܝܐ ܓܘ ܕܐܘܐ ܡܠܘܐܐ ܕܗܘܡܙܡ ܠܢ ܒܗܣܐ ܒܘܬ ܣܘܥܪܢܐ ܡܝܡܝܐ. ܗܕܝܐ ܒܬ ܡܫܪܚ ܒܘܬ ܦܥܠܐ ܬܠܝܬܝܐ، فعل ثلاثي، ܘܕܐܟܝ ܫܚܠܦܬ ܠܗ ܒܐܡܪܐ ܦܠܝܬܐ ܕܦܥܠܐ ܬܠܝܬܝܐ. ܗܠܒܬ ܦܥܠܐ ܬܠܝܬܝܐ ܐܝܟ ܕܡܕܟܘܪܐ ܝܠܗ ܟܝܠܐ ܕܦܫܝܛܐ ܬܠܝܬܝܐ، الأوزان البسيطة للفعل الثلاثي، ܐܢܝ ܕܝܠܗ ܬܠܬܐ ܐܬܘ̈ܬܐ، ܒܐܡܪܐ ܦܘܠܝܐ ܝܠܗ ܠܐܟܐ ܐܫܬܐ ܟܝܠ̈ܐ. ܗܠ ܐܟܐ ܡܕܟܘܪܐ ܝܠܗ ܓܘ ܦܬܐ ܕ40 ܒܘܬ ܦܥܠܐ ܬܠܝܬܝܐ. ܦܥܠܐ ܬܠܝܬܝܐ ܠܐܟܐ ܗܡܙܡܚ. ܒܐܡܪܐ ܝܠܗ ܩܐ ܛܘܦܣܐ ܠܐܟܐ، ܒܐܡܪܐ ܝܠܗ ܥܒܕܬ ܫܚܠܦܬ ܡܟܬܒ ܢܟܬܒ. ܐܝܐ ܐܝܬܠܗ ܩܢܘܢ ܗܠܒܬ. ܕܥܒܕܬ ܠܗ ܟܬܒ ܢܟܬܒ، ܐܝܬܠܢ ܐܢܐ أفعال ܓܘ ܟܬܒܐ، ܓܘ ܠܫܢܐ ܣܘܪܝܝܐ، ܚܕ ܡܢܕܝ ܓܘܢܝܐ، ܚܕ ܡܢܕܝ عام، ܐܝܬ ܚܕܟܡܐ ܦܥܠ̈ܐ ܓܪܓ ܝܠܦܚ ܠܗ ܡܠܒܢ. ܝܥܢܝ ܠܝܬ ܕܐܡܪܬ ܐܘ ܐܝܬܠܢ ܚܕܟܡܐ ܩܢܘܢ̈ܐ، ܐܢܐ ܒܓܘܓܚ ܒܬܪ، ܒܣ ܐܝܬ ܚܕܟܡܐ ܦܥܠ̈ܐ، ܒܚܙܬ ܠܗ ܐܢܐ ܦܥܠ̈ܐ ܕܡܝܐ ܠܚܕܕܐ ܒܫܪܫܐ، كأصل. ܬܠܬܐ ܐܬܘ̈ܬܐ ܝܢܐ، ܐܦ ܐܢܐ ܬܠܬܐ ܐܬܘ̈ܬܐ ܝܢܐ، ܡܐܟ ܕܐܡܪܚ ܐܬܘܬܐ ܕܬܪܝ ܦܬܚܐ، ܐܦ ܐܘ ܐܝܒܗ ܦܬܚܐ. ܚܙܬ ܠܐܟܐ ܥܕܢܐ ܕܡܫܢܬ ܠܗ، ܕܥܒܕܬ ܠܗ ܓܘ ܣܘܪܥܒܐ، ܚܙܬ ܫܚܠܘܦܐ ܝܠܗ. ܕܐܡܪܬ ܩܡܘܕܝ ܫܚܠܘܦܐ ܝܠܗ؟ ܐܘ ܐܝܬܠܗ ܣܘܪܥܒܐ ܕܓܢܗ ܘܐܦ ܐܘ ܐܚܪܢܐ ܐܝܬܠܗ ܣܘܪܥܒܐ ܕܓܢܗ. ܦܠܐܟܐ ܕܚܙܝܬܘܢ ܓܘ ܦܬܐ ܕ40، ܕܐܢܐ ܦܥܠ̈ܐ ܝܗܒܠܘܟ ܛܘܦܣܐ ܥܠ ܩܕܡܝܐ ܘܬܪܝܢܐ ܘܗܠܒܬ ܓܘܓܬ ܗܠ ܐܢܐ ܐܫܬܐ ܟܝܠ̈ܐ. ܦܒܚܙܬ ܩܐ ܛܘܦܣܐ ܡܠܘܟ ܟܬܒ ܢܟܬܒ ܦܝܫܐ. ܟܬܒ، ܘܐܝܬܠܘܟ ܚܘܬܗ ܐܝܬܠܘܟ ܥܡܠ. ܐܦ ܐܝ ܥܡܠ ܦܬܚܐ ܝܠܗ، ܡܝܡ ܦܬܚܐ ܝܠܗ ܘܬܘ ܐܦ ܐܝ ܦܬܚܐ، ܗܪ ܐܝܟ ܕܝܠܗ، نفس الوزن. ܦܠܐܟܐ ܡܢ ܦܥܠ ܢܟܬܒ، ܐܟܐ ܥܡܠ ܢܥܡܠ. ܠܐ ܦܝܫܐ ܥܡܠܘ. ܕܐܡܪܬ ܩܡܘ ܠܐ ܗܘܐ ܠܗ ܗܕܟܐ؟ ܐܢܐ ܗܘܐ ܠܗ ܘܬܚܐ ܠܗ ܣܘܪܥܒܐ ܕܓܢܗ. ܦܐܢܐ ܓܪܓ ܐܚܢܝ ܠܒܢ ܝܠܦܚ ܠܗ ܐܢܐ ܦܥܠ̈ܐ. ܠܝܬ ܠܗ ܚܕ ܩܢܘܢ ܩܕ ܕܐܡܪܬ ܓܪܓ ܝܠܗ ܗܕܟܐ ܩܢܘܢ ܕܝ ܓܪܓ ܗܕܟܐ ܕܥܒܕܚ ܠܗ. ܦܐܡܪܐ ܝܠܗ ܐܟܐ ܩܕܡܝܬܐ ܡܫܚܠܦܐ ܡܢ ܦܬܚܐ ܦܝܫܐ ܪܘܚܐ، ܕܬܪܝ ܦܝܫܐ ܦܬܚܐ ܦܬܚܐ، ܒܚܙܝܬܘܢ ܠܗ، ܚܙܝܬܘܢ ܕܐܟܝ ܝܬܘܢ ܫܚܠܘܦܐ ܝܠܗ. ܐܝܟܐ ܫܚܠܦܝ؟ ܓܘ ܕܗܝ ܐܬܘܬܐ ܕܬܠܬܐ، ܝܢ ܐܢ ܗܘܝ ܬܠܬܐ ܐܬܘ̈ܬܐ، ܗܝ ܐܬܘܬܐ ܕܬܪܝ ܫܚܠܦ ܙܘܥܐ ܕܝܗ ܘܡܙܝܕܬܐ، ܗܠ ܒܬ ܗܘܐ ܡܙܝܕܬܐ ܐܢ ܗܘܐ ܪܒܨܐ، ܐܢ ܗܘܐ ܪܘܚܐ، ܠܦܘܬ، ܝܥܢܝ حسب ܕܦܥܠܐ ܬܠܝܬܝܐ. ܘܟܡܐ ܝܗܒܠܘܟ؟ ܝܗܒܠܘܟ ܐܟܐ ܛܘܦܣܐ ܩܕܡܝܐ ܘܛܘܦܣܐ ܬܪܝܢܐ، ܘܗܠ ܛܘܦܣܐ ܚܡܝܫܝܐ، ܟܠܗ ܚܒܪ̈ܢܐ، ܡܚܕܢܐ ܕܩܡ ܝܗܒܚ ܠܗ ܐܢܐ ܛܘܦܣܐ ܕܝܠܗ ܐܫܬܐ ܟܝܠ̈ܐ، ܒܚܙܝܬܘܢ ܠܗ ܐܢܐ ܦܥܠ̈ܐ ܠܐܟܐ، ܐܢܐ ܒܗܝ ܥܕܢܐ ܒܝܕܥܬ إنه ܗܐ ܐܘܐ ܝܠܗ ܡܢ ܟܝܠܐ ܩܕܡܝܐ ܝܢ ܟܝܠܐ ܬܪܝܢܐ ܗܠ ܐܫܬܐ. ܐܬܚ ܩܐ ܛܘܦܣܐ ܠܐܟܐ ܐܝܬܠܘܟ ܢܘܩܙܐ ܬܪܝܢܐ، ܐܝܟ ܕܡܘܕܟܪܢ ܠܐܟܐ، ܦܥܠܐ ܬܠܝܬܝܐ ܦܘܠܝܐ ܝܠܗ ܠܦܫܝܛܐ، ܝܢ ܐܡܪܝ ܠܗ ܬܦܢܚܐ، ܝܥܢܝ البسيط، ܘܕܬܪܝ ܦܥܠܐ ܡܪܟܒܐ، الفعل المركب. ܝܥܢܝ ܡܘܕܝ فعل مركب؟ ܝܥܢܝ أكثر من مقطع. ܝܥܢܝ ܒܘܫ ܙܘܕܐ ܡܢ ܬܠܬܐ ܐܬܘ̈ܬܐ. ܒܚܙܝܬ ܘܫܚܠܦܬܐ ܕܟܝܠܐ. ܕܠܐ ܐܚܢܢ مثلا ܩܛܠ. ܐܘܠܐ ܒܬ ܐܬܐ ܠܘܟ ܐܟܐ مركب، ܠܐ ܠܕܐܘܐ وزن، ܠܐ ܠܕܐܘܐ ܟܝܠܐ. ܩܐ ܛܘܦܣܐ ܕܐܡܪܚ ܐܟܐ ܦܥܠ، ܝܥܢܝ ܙܐ ܬܪܝ مقاطع. ܕܐܡܪܚ مثلا ܐܦܥܠ ܥܠ، ثلاثة مقاطع. ܝܥܢܝ ܐܘܐ ܝܠܗ مركب، ܝܥܢܝ مركب من ثلاث مقاطع، من مقطعين، من مقطع واحد، ܐܝܟ ܕܫܘܚܠܦܐ. ܘܐܘܐ ܢܘܩܙܐ ܬܪܝܢܐ ܡܪܟܒܐ، ܟܝܠܐ ܡܪܟܒܐ، ܗܠܒܬ ܡܪܟܒܐ ܐܝܬ ܒܗ ܡܪܐ 11 ܟܝܠ̈ܐ. 11 ܟܝܠ̈ܐ، ܡܢܝܢܐ ܕܟܝܠ̈ܐ ܕܐܘܐ ܦܥܠܐ ܡܪܟܒܐ. ܐܢ ܗܠܒܬ ܓܪܓ ܐܚܬܘܢ ܐܢ ܓܒܘܟܘܢ ܝܠܦܝܬܘܢ ܠܗ، ܠܝܒܐ ܐܝܟ ܕܐܡܪܚ قاعدة ܓܪܓ ܕܐܡܪܚ ܗܕܟܐ ܥܒܕ ܐܝܟ ܕܝܠܗ ܐܝܐ مثلا ܕܐܡܪܚ ܩܪܐ ܢܩܪܐ ܦܝܫܐ ܡܩܪܐ، ܐܢܐ ܓܪܓ ܐܢܫܐ ܡܠܒܐ ܕܝܗ. ܩܐ ܛܘܦܣܐ ܕܐܡܪܚ ܐܟܐ ܦܥܠ، ܝܘܚ ܬܪܝ ܡܬܠ̈ܐ، ܦܥܠ، ܐܘܐ وزن ܝܠܗ. ܐܢ ܐܬܬ ܥܒܕܬ ܠܗ ܦܝܫܐ، ܐܢ ܐܬܝܬ ܡܗܓܘܝܐ ܦܥܠ، ܚܙܝ؟ ܦܥܠ. ܝܥܢܝ ܚܙܝܬܘܢ ܐܬܘܬܐ ܕܥܐ، ܗܘܝܐ ܝܠܗ ܦܝܫܐ ܝܠܗ ܪܬܡܬܐ ܬܪܝ ܓܗ̈ܐ. ܩܡܘ؟ ܒܥܠܬܐ ܕܗܘܓܝܐ. ܐܢ ܐܬܬ ܡܗܓܝܬ، ܦܐ ܦܬܚܐ ܥܐ ܦܥ، ܘܥܐ ܙܠܡܐ ܠܡܕ ܥܠ، ܦܝܫܐ ܦܥܠ. ܦܩܐ ܛܘܦܣܐ ܒܝܗܒܚ ܚܒܪܐ ܕܩܛܠ. ܩܛܠ. ܐܝܐ ܡܥܢܝܐ ܕܦܥܠ، ܝܥܢܝ ܛܘܦܣܐ ܕܝܗ ܝܠܗ ܩܛܠ. ܐܬܚ ܩܐ ܛܘܦܣܐ ܣܦܥܠ. ܐܘܐ ܟܝܠܐ ܬܪܝܢܐ ܐܝܟ ܕܐܡܪܚ، ܡܢ ܕܐܘܐ ܟܝܠܐ. ܐܢ ܕܐܬܚ ܡܗܓܚ ܠܗ، ܦܝܫܐ، ܕܥܒܕܚ ܠܗ ܬܪܝ ܣܗܡ̈ܐ، ܐܟܐ ܐܝܬܠܘܟ ܣܦ ܥܠ. ܚܙܝܬܘܢ، ܣܦ ܥܠ. ܬܪܝ. ܐܟܐ ܛܘܦܣܐ ܝܗܒܠܘܟ ܚܒܪܐ ܣܪܗܘ. ܝܥܢܝ ܐܢ ܐܬܘܬ̈ܐ ܘܙܘܥ̈ܐ، ܕܐܡܪܚ ܩܐ ܛܘܦܣܐ ܙܘܥܐ ܗܪ ܐܢܝ ܝܠܗ. ܙܠܡܐ ܓܪܓ ܗܘܐ ܙܠܡܐ. ܠܐ ܗܘܝܐ ܚܕ ܟܬܒ ܠܘܟ ܦܬܚܐ ܐܬ ܟܬܒܬ ܚܕ ܚܒܪܐ ܦܬܚܐ ܝܢ ܙܩܦܐ. ܠܐ ܗܘܝܐ. ܐܘܐ ܟܝܠܐ ܝܠܗ، ܐܘܐ ܛܘܦܣܐ ܝܠܗ، ܓܪܓ ܝܗܒܬ ܚܕ ܚܒܪܐ ܐܝܬ ܒܗ ܠܐ ܐܬܘܬ̈ܐ، ܐܠܐ ܐܢܐ ܙܘܥ̈ܐ ܕܐܝܬ ܓܘ ܕܗܘ ܟܝܠܐ، ܝܗܒܬ ܚܕ ܚܒܪܐ ܗܘܝ ܗܪ ܐܢܝ ܙܘܥ̈ܐ. ܐܝܟ ܕܝܠܗ ܐܟܐ ܦܬܚܐ، ܓܪܓ ܗܘܐ ܦܬܚܐ. ܐܟܐ ܝܠܗ ܙܠܡܐ، ܓܪܓ ܗܘܐ ܙܠܡܐ. ܠܐ ܗܘܝܐ ܚܕ ܡܢܕܝ ܐܚܪܢܐ ܡܬܬ ܙܘܥܐ ܒܟܝܦ. ܝܗܒܬ ܚܕ ܚܒܪܐ ܕܐܡܪܚ ܣܘܪܗܒܐ. ܠܝܬ ܠܗ علاقة ܒܟܝܠܐ. ܐܝܐ ܓܠܛܐ ܝܠܗ. ܗܠܒܬ ܐܢܐ ܚܕ ܛܘܦܣܐ، ܕܐܡܪܚ ܬܪܝ ܛܘܦܣ̈ܐ ܝܗܒܠܢܝ ܡܢ ܕܐܢܐ 11 ܟܝܠ̈ܐ ܕܐܝܬ ܓܘ ܟܬܒܐ. ܦܗܠܒܬ ܩܛܠ، ܝܥܢܝ ܡܘܕܝ ܡܥܢܝܐ ܕܝܗ؟ قتل. ܕܬܪܝ ܣܪܗܝ، ܡܐܟ ܕܐܡܪܚ ܡܠܝܙ ܠܗ، أسرع، ܝܥܢܝ ܡܘܠܝܙ ܠܗ. ܗܠܒܬ ܐܘܐ ܒܘܬ ܡܠܘܐܐ ܕܗܘܡܙܡ ܠܗ ܐܟܐ ܦܘܠܓܐ ܕܦܥܠܐ ܬܠܝܬܝܐ، ܘܐܝܬܠܘܟ ܛܘܦܣܐ ܓܘ ܟܬܒܐ، ܘܠܝܬܐ ܕܐܟܐ ܝܠܘܦܐ ܘܝܠܘܦܬܐ ܩܕ ܕܥܪܝ ܠܓܫܩܝ ܕܗܘ ܡܠܘܐܐ ܒܚܙܝ ܠܗ ܐܢܐ ܛܘܦܣܐ ܕܝܗܒܠ ܠܗ، ܟܠ ܚܕ ܡܨܐ ܡܓܪܒܝ ܬܪܝ ܬܠܬܐ ܗܘܝ ܛܘܦܣܐ ܕܝܠܦܝ ܠܗ ܩܐ ܒܘܚܪܢܐ. ܗܠܒܬ ܒܝ ܡܫܢܚ ܠܡܠܘܐܐ ܐܚܪܝܐ، ܗܘ ܕܝܠܗ ܡܘܛܠ ܥܠ ܡܠܬܐ، ܝܥܢܝ المفعول المطلق، ܝܥܢܝ ܚܕ ܡܢܕܝ، ܚܕ فعل ܗܘܝܐ ܝܠܗ ܘܦܪܝܩܐ ܝܠܗ، ܠܝܬ ܒܗ ܚܕܐ ܓܗܐ ܬܢܝܬܐ. ܗܠܒܬ ܥܠ ܡܠܬܐ، مفعول مطلق، ܒܐܡܪܐ ܦܘܠܝܐ ܝܠܗ ܠܬܪܝ ܙܢܝ̈ܐ، أنواع، ܩܕܡܝܐ ܘܬܪܝܢܐ. ܩܕܡܝܐ ܗܠܒܬ ܒܐܡܪܐ ܡܬܚܫܐ ܡܢ ܟܠ ܫܘܡܗܐ، من كل صفة، ܬܪܝܨܐ، ܝܥܢܝ ܠܝܬ ܒܗ مزيد، ܠܝܬ ܒܗ ܐܬܘܬ̈ܐ ܟܪܝܗ̈ܐ، ܬܒܥ ܠܗ ܐܝܬ ܡܐܟ ܛܘܦܣܐ، ܐܝܬܠܘܟ ܛܒܐ، ܐܘ ܢܘܩܙܐ ܩܕܡܝܐ ܝܠܗ ܡܐܟ ܛܒܐ، ܦܝܫܐ ܝܠܗ ܡܙܝܕܬܐ ܕܐܝܬ. ܕܬܪܝܢܐ ܐܝܬܠܗ ܐܟܐ ܚܕ ܛܘܦܣܐ ܝܗܒܢ، ܠܐ ܒܥܝܚ ܝܗܒܚ ܪܒܐ ܣܒܒ ܣܢܝܐ ܝܠܗ ܟܫܝܪܐ ܟܫܝܪܐܝܬ، ܛܒܐ ܛܒܐܝܬ، ܘܐܝܬܠܘܟ ܪܒܐ ܒܝܫܐ ܒܝܫܐܝܬ، ܐܝܬܠܘܟ ܪܒܐ ܐܟܐ ܛܘܦܣ̈ܐ ܠܐܟܐ، ܡܨܬ ܚܙܝܬ ܠܗܘܢ ܓܘ ܦܬܐ ܕ46 ܡܛܠ ܥܠ ܡܠܬܐ ܘܡܠܘܐܐ ܥܠ ܡܠܬܐ. ܐܝܬܠܢ ܠܐܟܐ ܕܬܪܝ، ܢܘܩܙܐ ܕܬܪܝ، ܐܝܟ ܕܐܡܪܢ ܬܪܝ ܙܢܝܐ، ܙܢܝܐ ܩܕܡܝܐ ܝܠܗ ܐܘܐ، ܕܬܪܝ ܐܝ ܝܠܗ ܡܙܝܕܬܐ ܕܐܝܬ. ܐܬܫܐ ܬܪܝܢܐ ܝܠܗ ܡܘܕܝ؟ ܒܐܡܪܐ ܦܝܫܠܗ، ܦܝܫܐ ܝܠܗ ܦܘܠܝܐ، ܗܠܒܬ ܠܚܡܫܐ ܢܘܩܙ̈ܐ ܐܣܝ̈ܐ. ܐܢܐ ܢܘܩܙ̈ܐ ܐܣܝ̈ܐ ܡܘܕܝ ܝܠܗ؟ ܗܕܝܐ ܡܕܟܪܚ ܠܗ ܘܟܠ ܚܕ ܒܝܗܒܚ ܛܘܦܣܐ. ܐܢܝ ܕܝܠܗ ܩܕܡܝܬܐ ܥܠ ܙܒܢܐ ܕܐܡܪܚ، ܕܬܪܝ ܝܠܗ ܩܐ ܛܘܦܣܐ ܦܘܠܝܐ ܝܠܗ ܐܠܦ، ܒܝܬ، ܓܡܠ، ܕܠܬ، ܗܐ. ܝܥܢܝ ܚܡܫܐ. ܗܘ ܩܕܡܝܐ ܝܠܗ ܙܒܢܐ. ܗܠܒܬ ܐܝܐ ܩܕܡܝܐ ܝܠܗ، ܕܬܪܝ ܝܠܗ. ܐܟܐ ܙܒܢܐ. ܕܬܪܝ ܝܠܗ ܐܬܪܐ، ܥܠ ܐܬܪܐ. ܥܠ ܕܬܠܬܐ ܥܠ ܦܘܚܐ ܡܕܡ. ܥܠ ܦܘܚܐ. ܕܐܪܒܥܐ ܝܠܗ ܣܒܝܪܘܬܐ، ܝܥܢܝ ܚܫܒܬܐ ܝܠܗ ظن. ܘܕܚܡܫܐ ܝܠܗ ܥܠ ܣܘܟܝܐ، ܝܥܢܝ تمني. ܐܡܪܚ ܐܚܢܝ ܐܡܪܚ ܠܫܢܐ ܐܘ ܠܐ ܝܠܗ ܫܪܫܐ، ܐܡܪܚ ܚܘܙܝܟ، ܝܥܢܝ ܬܗܘܐ ܗܘ ܡܢܕܝ، يا ريت ܗܘ ܡܢܕܝ ܬܗܘܐ، يا ريت ܗܘܢ ܗܘܐ ܡܘܢܬܝܐ، يا ريت ܗܘܢ ܗܘܐ ܩܪܝܐ ܡܘܢܬܝܐ، يا ريت ܗܘܐ ܠܝ ܗܘ ܡܢܕܝ. ܝܥܢܝ ܐܝ ܝܠܗ ܣܘܟܝܐ. ܗܠܒܬ ܕܝ ܒܬ ܐܬܚ ܢܘܩܙܐ ܢܘܩܙܐ، ܗܠܒܬ ܢܘܩܙܐ ܕܬܪܝ، ܙܢܝܐ ܕܬܪܝ، ܡܢ ܡܛܠ ܥܠ ܡܠܬܐ ܐܝܟ ܕܡܕܟܪܢܝ ܚܡܫܐ ܝܢܐ. ܥܠ ܙܒܢܐ ܩܐ ܛܘܦܣܐ ܚܕ فعل ܗܘܝܐ ܝܠܗ ܒܙܒܢܐ ܘܦܪܝܩܐ ܝܠܗ. ܩܐ ܛܘܦܣܐ، ܝܥܢܝ ܒܪܫܝܬ. ܒܪܫܝܬ ܝܥܢܝ في البداية. ܒܪܫܝܬ ܝܥܢܝ في البدء خلق الله، ܝܥܢܝ ܒܫܘܪܝܐ ܒܪܐ ܠܗ ܐܠܗܐ ܘܦܪܩ ܠܗ. ܩܡ ܒܪܐ ܠܗ ܡܢܕܝ ܘܦܪܩ ܠܗ. ܠܐ ܡܢ ܐܕܝܐ ܟܠ ܥܕܢܐ ܘܠܐ ܒܪܝܐ ܕܘܢܝܐ، ܥܒܕܐ ܕܘܢܝܐ. ܒܪܐ ܠܗ ܒܪܢܫܐ ܦܪܩ ܠܗ. ܦܐ ܐܘܐ ܡܢ ܐܕܝܐ فعل مطلق. ܒܪܫܝܬ ܐܝܬܠܘܟ ܪܒܐ ܡܢ ܛܘܦܣ̈ܐ، ܗܠܒܬ ܐܬܐ ܠܘܟ ܬܡܠ. ܝܥܢܝ ܬܡܠ ܕܗܘܐ ܠܗ ܚܕ حدث ܘܦܪܩ ܠܗ. ܠܐ ܡܕܪܬ ܠܗ ܐܝ ܡܢܕܝ ܕܗܘܐ ܠܗ ܬܡܠ، ܚܕܐ ܓܗܐ ܚܪܬܐ ܕܐܡܪܬ ܡܬܢܢ ܐܘܐ ܬܡܠ. ܦܐ ܐܢܐ ܚܕ ܡܘܕܝ ܝܘܚ ܒܐܡܪܐ مفعول مطلق، ܝܥܢܝ ܚܕ ܡܢܕܝ ܒܪܝܐ ܘܦܪܝܩܐ. ܐܬܡܠ ܝܠܗ، ܝܥܢܝ ܬܡܠ ܝܠܗ، ܗܫܐ ܗܕܝܐ ܩܡ ܥܒܕܚ ܠܗ ܘܦܪܩ ܠܗ. ܝܘܡܢܐ، ܚܕ ܝܘܡܐ ܥܒܕ ܠܘܟ ܚܕ ܦܘܠܚܢܐ ܘܦܪܩ ܠܗ. ܐܘܐ ܡܢ ܐܕܝܐ ܒܪܫܝܬ في البدء، ܝܠܗ ܥܠ ܙܒܢܐ، ܚܕ ܙܒܢܐ، ܝܥܢܝ ܡܬܚܡܐ محدد ܘܦܪܝܩܐ ܝܠܗ حدث. ܕܬܪܝ ܥܠ ܐܬܪܐ، ܡܢ ܫܡܐ ܕܥܠ ܐܬܪܐ، ܡܢ ܐܕܝܐ ܫܡܐ ܕܐܬܪܐ، ܚܕ ܐܬܪܐ، ܠܐ، ܥܠ ܐܬܪܐ ܝܥܢܝ ܚܕ ܫܘܦܐ. ܩܐ ܛܘܦܣܐ ܒܐܡܪܐ ܝܠܗ ܠܥܠ. ܠܥܠ ܝܢ ܠܬܚܬ. ܐܝܟܐ ܝܠܗ ܗܘ ܡܢܕܝ؟ ܠܥܠܘܠ. ܬܡܐ ܝܠܗ ܐܘܐ ܚܕ ܐܬܪܐ ܡܢ ܐܕܝܐ ܝܥܢܝ ܫܘܦܐ. ܐܝܟܐ ܝܠܗ ܗܘ ܡܢܕܝ؟ ܠܬܚܬ. ܠܬܚܬ ܚܕ ܡܢܕܝ ܦܪܩ ܠܗ. ܐܝܬܠܘܟ ܗܠܒܬ ܪܒܐ ܛܘܦܣ̈ܐ ܝܗܒܠܘܟ ܠܥܠ، ܠܬܚܬ، ܠܝܡܝܢܐ. ܐܝܟܐ ܝܠܗ ܝܬܝܒܐ ܐܘܐ ܦܠܢ ܝܠܘܦܐ؟ ܠܝܡܝܢܐ ܕܚܕ ܝܠܘܦܬܐ ܝܢ ܦܠܢ ܝܠܘܦܐ. ܠܣܡܠܐ، ܠܩܘܕܡܐ، ܠܒܬܪܐ، ܐܠܐ ܪܒܐ ܛܘܦܣ̈ܐ ܡܨܬ ܝܗܒܬ ܠܗ ܒܘܬ ܐܬܪܐ. ܥܠ ܦܘܚܐ ܡܢܕܝ ܒܡܢܕܝ ܐܚܪܢܐ. ܝܥܢܝ ܡܘܕܝ؟ ܕܥܒܕܬ مقارنة ܕܚܕ ܡܢܕܝ ܒܡܢܕܝ ܐܚܪܢܐ. ܩܐ ܛܘܦܣܐ ܦܚܠܬܐ، ܩܐ ܛܘܦܣܐ، ܐܚܙܢܐ، ܝܢ ܐܝܟܢܐ، ܝܢ ܗܟܢ، ܝܢ ܗܕܟܐ. ܕܐܡܪܚ ܒܘܫ ܣܢܝ. ܗܟܢܐ، ܐܘܐ ܚܕ ܡܢ ܛܘܦܣ̈ܐ ܒܘܬ ܗܟܢܐ ܘܗܕܟܐ ܘܗܕܟܐ. ܝܥܢܝ ܕܥܒܕܐ مقارنة ܒܝܠ ܕܐܘܐ ܘܕܐܘܐ، ܗܕܟܐ ܘܗܕܟܐ ܝܐܡܪܚ. ܐܘܐ ܡܢܕܝ ܕܥܒܕܚ مقارنة ܦܘܚܡܐ ܡܢ ܗܕܟܐ ܡܢܕܝ، ܝܥܢܝ ܙܐ ܐܝܟ ܚܘܕܐ ܦܘܚܡܐ. ܣܒܝܪܘܬܐ الظن، ܝܥܢܝ ܚܫܒܬܐ. ܒܐܡܪܐ ܝܠܗ ܪܒܐ ܛܘܦܣܐ، مثلا ܐܡܪܚ عسى ولعل ܒܪܐ ܗܘ ܡܢܕܝ، ܚܘܙܝܟ ܒܬ ܗܘܐ ܗܘ ܡܢܕܝ مثلا. ܐܟܐ ܝܠܗ ܩܐ ܛܘܦܣܐ ܟܒܪ، ܟܒܪ، ܝܥܢܝ ܒܐܡܪܚ بعربي عسى، لعل، ܝܥܢܝ ܒܠܟܐ ܕܗܘܐ ܡܢܕܝ، ܒܠܟܐ ܕܠܐ، ܐܢܐ ܢܩܪܝܐ، ܒܠܟܐ ܕܗܘܐ ܡܢܕܝ، ܥܒܕ ܠܝ ܐܢܐ ܚܕ ܦܘܠܚܢܐ، ܒܠܟܐ ܕܒܪܐ ܗܘ ܡܢܕܝ ܝܢ ܠܐ. ܘܐܚܪܝܐ ܣܘܟܝܐ ܝܠܗ تمني، ܕܐܡܪܚ ܐܘ يا ريت ܗܘ ܡܢܕܝ ܕܗܘܐ ܠܝ، يا ريت ܗܘܐ ܠܝ ܚܕ ܐܬܢܒܐ، يا ريت ܗܘܐ ܠܝ ܚܕ ܒܝܬܐ ܓܘܪܐ. ܝܥܢܝ ܐܢܐ ܚܕܟܡܐ ܛܘܦܣ̈ܐ ܦܫܝܛܐ، ܩܐ ܚܕ ܛܘܦܣܐ ܝܠܗ ܐܫܬܘܦ ܕܝܢ. ܐܫܬܘܦ ܕܝܢ. ܐܟܐ ܐܫܬܘܦ ܕܝܢ ܡܥܢܝܐ ܕܝܗ يا ليت. ܐܡܪܚ عربي ܗܡܙܡܬܐ ܕܐܡܪܚ ܐܘ يا ريت ܕܗܘܐ ܠܝ ܐܦ ܐܢܐ ܡܚܕܝܐ ܒܚܕ ܡܢܕܝ. ܡܢܕܝ ܕܗܘܐ، ܕܐܬܝ، ܫܗܘܬܐ ܕܗܘܐ ܗܘܐ ܠܗ ܚܕ ܡܢܕܝ. ܗܠܒܬ ܠܝܬ ܚܕ ܡܢܕܝ ܗܘܐ ܣܢܝ، ܒܐܬܝܐ ܐܠܐ ܐܢܫܐ ܒܟܫܝܪܘܬܐ ܒܦܘܠܚܢܐ ܡܛܐ ܠܗ ܕܝܗ. ܦܐ ܐܟܐ ܣܘܟܝܐ ܝܠܗ ܡܐܟ ܕܐܡܪܚ تمني، ܝܠܗ ܐܫܬܘܦ ܕܝܢ ܝܠܗ ܚܕ ܡܢ ܛܘܦܣ̈ܐ ܕܐܡܪܚ إنه ܐܟܐ ܡܥܢܝܐ ܕܐܫܬܘܦ ܕܝܢ، ܪܕܝܬܐ ܢܗܘܐ ܠܝ، ܕܗܘܐ ܠܝ، ܚܕ ܐܬܢܒܠ ܕܗܘܐ ܠܝ. ܐܝ ܝܠܗ. ܦܐ ܐܢܐ ܝܠܗ ܛܘܦܣ̈ܐ ܕܝܗܒܠܢܝ ܒܗܣ ܕܡܠܘܐܐ ܕܡܛܠ ܥܠ ܡܠܬܐ. ܗܠܒܬ ܒܫܘܪܝܐ ܗܘܡܙܡ ܠܢ ܒܘܬ ܣܘܥܪܢܐ ܡܝܡܝܐ ܘܐܝܬ ܠܗ ܩܢܘܢܐ ܕܓܢܗ ܓܘܢܝܐ. ܘܗܟܐ ܗܘܡܙܡ ܠܢ ܚܕ ܡܢܕܝ ܦܫܝܛܐ ܒܘܬ ܦܥܠܐ ܬܠܝܬܝܐ ܝܢ ܐܚܪܢܐ ܓܪܓ ܘܠܝܬܐ ܕܝܠܘܦܐ ܓܘ ܒܝܬܐ ܩܪܐ، ܣܒܒ ܐܝܬ ܠܗ ܝܗܒܠܘܟ ܙܘܕܐ ܡܢ ܟܠ ܛܘܦܣܐ، ܙܘܕܐ ܡܢ 23 ܚܒܪ̈ܢܐ. ܗܠܒܬ ܐܬܝ ܘܠܝܬܐ ܕܝܘܟ ܩܪܬ ܚܕܟܡܐ، ܚܕ ܣܗܡܐ ܡܢܗ، ܘܐܢܐ ܝܠܗ ܚܕ ܟܝܠܐ، ܐܡܪܢ 11 ܟܝܠ̈ܐ ܕܢܘܩܙܐ ܬܪܝܢܐ ܝܢ ܙܢܝܐ ܕܬܪܝ، ܘܠܐܟܐ ܐܝܟ ܕܐܡܪܢ ܗܘܡܙܡ ܠܢ ܒܘܬ ܡܛܠ ܥܠ ܡܠܬܐ، ܐܟܐ ܢܘܩܙܐ ܩܕܡܝܐ، ܙܢܝܐ ܩܕܡܝܐ ܝܠܗ ܡܙܝܕܬܐ ܕܐܝܬ، ܘܕܬܪܝ ܝܠܗ ܝܗܒܠܘܟ ܢܘܩܙܐ ܕܬܪܝ ܚܡܫܐ ܐܕܫ̈ܐ، ܐܢ ܕܡܘܕܟܪܢܝ ܘܟܠ ܚܕ ܡܢ ܛܘܦܣܐ ܕܓܢܝܗܝ. ܘܗܠ ܐܟܐ ܡܛܝܚ ܠܚܘܬܡܐ ܕܐܢܐ ܬܠܬܐ ܡܠܘܐ̈ܐ، ܘܒܚܝܛܐ ܝܠܗ ܒܬ ܗܘܚ ܗܡܫܐ ܗܝܒܝ ܒܣܒܪܐ ܩܕ ܗܘܝܬܘܢ ܡܢܬܝܢ̈ܐ ܓܘ ܝܘܠܦܢܘܟܘܢ ܘܓܘ ܚܝܘܬܘܟܘܢ، ܘܒܚܝܛܐ ܝܠܗ ܒܚܙܚ ܠܘܟܘܢ ܓܘ ܕܪܫܐ ܚܕܬܐ، ܘܗܠ ܥܕܢܐ ܦܘܫܘܢ ܒܫܝܢܐ. ܒܣܝܡܐ ܪܒܐ.